ሰላምትና ትብጽሓኩም ምድረ መቅርብ እንደጋኩም በርናምጅና ታብዑ ህሌኩም ሓይሳብ መተቕብለ ቴሌቪዝዮን ኤርትርያ እንደትሌኮ ኣኽባር ቅድም ግልኩም ሰልፍ ለዓባይ ኣርእሱም። ዝያድ 17 ሚልዮን ናቕፋ ግልደማን እጅትማዕየት ፈግረ። ኣትሓደሮት 69 ሕጉዛት ዓኢላት እብ ንዋይ ወተጃረት ገብኣ። እት ምዴርየት ስነይ ንዋይ እብ መርዓየት ዓፍየት ሰኒ ልተወብ። ዲብ ሞቃዲሾ ባለገበ ህጁም እርሃብ ዝያድ 9 ነፈር ቀተለው። እት አሜሪካ ሓለት ጀው መናበረ ስካን ለደውለት ተዓናቅፍ። ቅያዳት ዴሽ ሚያንማር ሰልጠት ለደውለት ሐን መራቀበቶም አተው። አርእስ ለአኽባር ታብዑ ጸናሕኩም፣ እዚ ህዬ ዲብ ተፋሲሉ። እት ሰነት 2020 እት አቅሊም ቅብለት በሐር ቀያሕ ዝያድ 17 ሚልዮን ናቕፋ ለከለፈ በራምጃት ደማነት እጅትማዕየት ክምሰል ሰርገላ፣ ምን ፈርዕ ውዛረት ዐመል ወደማነት እጅትማዕየት ለትረከበት ሐብሬ ተአፍህም። ዲብለ ፈርዕ መስኡል ደማን መጅተማዕ አሰይድ እስማዒል ዑስማን እግል ኤሪና ተለህበ ሐብሬ፣ ምን እለ ሰላዲ ዝያድ 10 ሚልዮን ናቕፋ እግል ዓኢላት ሹሀዳእ፣ ሐድ 3 ሚልዮን ናቕፋ እግል ምሕርበት ምስኩናም፣ ሐድ 4 ሚልዮን ናቕፋ ህዬ እት አትሓደሮት ሕጉዛም መዋጥኒን ወሰዳየት አላት ምህሮ ክምሰል ወዐለ ሸርሐ። በለሊማ ምሕርበት ምስኩናም ሐርብ ናይ እምቡተት ሰዳየት ግሩሽ እንደ ረክበው አርወሐቶም እግል ለቅደሮ እብለ ፈግረ በርናምጅ 238 ምኖም አብካት ሰልፈት ክም ረክበው አሰይድ እስማዒል ሐበረ። ትረአስ እሊማ እት ካርጅ ለነብሮ መዋጥኒን እግል 479 ዓኢለት ሹሀዳእ ዝያድ 2,170,000 ናቕፋ ክምሰል ትበረዐው ለምን ቅብለት በሐር ቀያሕ ለበጽሐተና ሐብሬ ተአክድ። ውዛረት ዐመል ወደማነት እጅትማዕየት እት 16 ሙዴርያት አቅሊም ምግብ እግል 79 ሕጉዛት ዓኢላት እብ ሐድ 1 ሚልዮን ናቕፋ እብ ንዋይ ወተሻሸት አትሓደረት። እብ ልጃናት ሐደሮት ወዐማር ሰዳይት ለገብአ እግለን ዓኢላት ሬፍዐት ህታዮም ወምስኩናም ሬፍዓይ ለአለቦም ደገልል ወጼዋ ለራፍዓት አንሳት ለከምክመ እት ገብአ፣ ክል ምነን ዐወል 10,000 ናቕፋ እብ ለሐረያሁ ክምሰል ሰደያ፣ ዲብ ፈርዕ ውዛረት ዐመል ወደማነት እጅትማዕየት አቅሊም ምግብ መስኡል ውሕደት መንገፎ ሙጅተማዕ አሰይድ ቴድሮስ ፍስሃይ ሐበረ። ለአትሓደሮት ገብአ እግለን ዓኢላት 17 እብ ንዋይ፣ 82 ህዬ እብ ተሻሸት ቱ ለሰዳይት ለገብአ። ውዛረት ዐመል ወደማነት እጅትማዕየት ማሕበራይ መሓግዝ እቅትሳድ መዋጥኒን ምን ወክድ እት ወክድ እንደ ረሃ አርወሐቶም እግል ለቅደሮ፣ ምን ሰነት 1974 እብ ገበይ መሽሩዕ ለአንበተቱ በርናምጅ አትሓደሮት መናበረት መዋጥኒን ለአሰነ ክምሰል ሀላ ልትሸረሕ። ሰዳይት ለገብአት እግለን ዓኢላት እብ ጀሀተን፣ ሐቴካ ክም ሕርያና ሰዳይት ምን ገብአት እግለን መናበረተን እግል ለአትሓይሳ እብ ለትወቀለት ክምሰል ሸቅያ አከደየ። እት ሙዴርየት ስነይ አንውየት እባ ትገብእ እግሉ ለህሌት መርዓየት ዓፍየት ወትትሀየቡ ለህሌት ፍድኢት ንዝምት እት ሓለት ሰኔት ክምሰል ሀላ ተሐበረ። እሊ ለከስስ ተቅሪር ብነ ተፋሲሉ ሄኒ ምን አድም ሳልሕ አቡ ሐሪሽ። እት ምዴርየት ተሰነይ አንውየት እባ ትገብእ እግሉ ለህሌት መራዐየት ዓፍየት ወትትሀየቡ ለህሌት ፍድኢት ንዝምት እት ሓለት ሰኔት ክምሰል ሀላ፣ እት ፈርዕ መክተብ ሐርስ ምዴርየት ተሰነይ ወኪል ርዝቅ ንዋይ አሰይድ ኤልያስ ምንኣሰ ሐበረ። እተ ምዴርየት ሐ፣ አጣል፣ አባግዕ፣ እንሳ ወብዕድ ሐይዋናት መጽዕን ለከምክም ዝያድ 310,000 ለገብእ ንዋይ ክምሰል ሀለ ለአከደ አሰይድ ኤልያስ፣ ለመክተብ ድድ ለትፈናተ ናይ ከርስ ምን ገብእ ወበረ ባልዒን ወሕማማት እባ ለሀይበ ፍድኢት ንዝምት፣ እትሊ ወክድ ጎነ ለንዋይ ዲብ ሓለት ሰኔት ክምሰል ሀላ አፍሀማ። እተ ባካት ለትበነ ከዛናት ማይማ፣ ማይ ከርስ ምድር ሰበት አበርከተ፣ መዓጥን ሲቶ አዳም ወንዋይ ሰበት ወጀደ፣ እግል ሓዚ ማይ ገብእ ለዐለ ተዐብ ሐረስቶት ወሰብ ንዋይ ክምሰል አባረው ምኑ፣ እሊ ህዬ ዲብ ዓፍየትለ ንዋይ ምን ገብእ ወእተዩ ፍገሪት ሰኔት ወተቅይር ርኡይ ለመጽእ ክምሰል ሀላ ወደሐ። በቃዐቱ ወዓፍየቱ ለኢተአከደያ ምን ንዋይ እንደ ተሐለበ ዱቅሪ ዲብ መስተህልከት ለልትዘበ ሐሊብ እግል ልትመነዕ ህዬ፣ ውዛረት ሐርስ ዲብ ምዴርየት ተሰነይ መአሰሰት አብረዶት ሐሊብ ክምሰል በኔት፣ አስክ እለ ላኪን ክድመት ሰበት ይአንበተት፣ ለከስሰ ጀሀት ለመአሰሰት ሸቅለ ክምሰል ተአነብት እግል ተአትሻፍጋ ተሐሰበ። ዲብ መክተብ ሐርስ ምዴርየት ተሰነይ መስኡል ክዳማት ስጋ አሰይድ ርእሶም አርአያ እብ ጀሀቱ፣ ዮም ዓመት እበ ዐለት ከረም ሰኔት ለሔሰ ዐለፍ ንዋይ አክደር፣ ቃንጪ ወሰዐር ከደን ክምሰልሁመ ዝያድ 27,000 ሄክታር ለገብእ ቀትራ እግል ንዋይ ክምሰል ሀላ አብርሃ። ሰብ ንዋይ ለምዴርየት እተ ሀበው ረአይ፣ ንዋዮም እበ ትገብእ እግሉ ለህሌት መራዐየት ዓፍየቱ ምን ገብእ ወእበ ምን ቅሩብ ረክቡ ለሀላ ማይ ወሰዐር እት ሓለት ሰኔት ክምሰል ሀላ አፍሀመው። እት አቅሊም ግብለት በሐር ቀያሕ ክዳማት ክታበት አጀኒት አዋልድ አንሳት ወእማት ዲብ አድመኖት ዓፍየት ምዋጥኒን ዶር ዐቢ ለወቀ ክምሰል ሀላ ፈርዕ ውዛረት ዓፍየት ሐበረ። አዜማ ተቅሪር ብና ተፋሲሉ ሄነ ምን መሐመድ እድሪስ መሐመድ። ዲብ አቅሊም ግብለት በሐር ቀያሕ ዲብ ዘይድ መጽእ ለሀላ ክዳማት ክታበት አጀኒት አዋልድ አንሳት ወእማት ዲብ መዳፍዐት ሕማማት ወአድመኖት ዓፍየት ምዋጥኒን ዶር ዐቢ ለወቄ ክምሰል ሀላ ፈርዕ ውዛረት ዓፍየት ሐበረ። ዲብለ ፈርዕ መስኡል በርናምጅ ፍድኢት ሻብ ሑመድ እድሪስ እግል እሪና ዲብለ ሀበየ ሐብሬ፣ ሕማም ቲቢ፣ ፖልዮ፣ ያብሶ፣ ረክስ ሸነቢ፣ ቴታኑስ፣ ሕቅሒቆ፣ እንካኒፎ፣ ሩቤላ፣ ገሌ ምነ እብ ክታበት እግል ንዳፍዕ ምኑ ለንቀድር ሕማማት ክምሰልቱ እንዴ ሸርሐ፣ ዲብ መአሰሳት ዓፍየት እበ ለልትሐረክ መጃምዕ ወእበ ልሰርገል ርቱብ በርናምጅ ክታበት ዲብ ሐን መራቀበት እግል ልእቴ ክምሰል ቀደረ አትአመረ። እግል አግሩዝ ምን 1 እስክ 2 ሰነት ለዓመሮም አጀኒት ድድ 12 ሕማማት ርትብት ክታበት፣ ምን 15 እስክ 45 ሰነት ለዕምረን አዋልድ አንሳት ህዬ፣ ክታበት ድድ ቴታኑስ ክምሰል ልትሀየብ ለአሸረ ሻብ ሑመድ፣ ፈሀም ወመትነፋዕ ገቢል ለልትሐመድ ክምሰልቱ ወደሐ። መአሰሳት ዓፍየት ካፊ ደዋ ወተላጃት እግል ልትወጀድ እለን፣ ዲብ ዐውቴሃ ልሰርገል ለህላ ክታበት ዶር ዛይድ ክምሰል ለህሌ እሉ እብ ተውሳክ ሐበረ። ዲብ ፈርዕ ውዛረት ዓፍየት አቅሊም ግብለት በሐር ቀያሕ መስኡል በርናምጅ ክታበት ሻብ ሑመድ እድሪስ፣ ዲብ ደንጎባ እብ ርቱብ አግቡይ ወእብ ፊራሮ ለትትሀየብ ክታበት ፈድል ጸገም ወመሻረከት መአሰሳት ሕኩመት ወመጅተማዕ እት ሀደፈ ትበጽሕ ክምሰል ህሌት እንዴ ሸርሐ፣ ስጅልት ለህሌት ዐውቴ እንዴ ተሐፈዘት ዝያደት ዐቦት እግል ለህሌ፣ ለልምድት መሻረከት ወመቅሬሕ እግል ለአተላሌ ተሐሰበ። እት ዳሕየት ኢራ ተሓት ሙዴርየት ዔላ በርዕድ መጅተማዕ ለአሳሱ በርናምጅ ነዳፈት ድዋር ለለዐዴ ሕማማት እንዴ ሸነካ፣ ዓፍየት መዋጥኒን ዲብ አድመኖት ዶር ዐቢ ለአገደ ክምሰል ሀላ ተአመረ። ዲብላ ዳሕየት እታ ትከሰተት ኑቅጠት አወላይት ራድኢት ክም ሐኪም አጋር ሸቀ ለህላ ሚኪኤል ተክለማርያም እግል ኤሪና እተ ሀበየ ሐብሬ፣ ምስትረሓት ሰበት ሸቃ ቅነብያት ምን አሽያናት ክምሰል ነድፋ፣ ክም ፍገሪቱ እብ ኢነዳፈት ለመጽእ ሕማማት ክምሰል ዳህራ ሸርሐ። መስኡል ለዳሕየት አሰይድ ጋብር ተክላይ እብ ጀሀቱ፣ ለደገጊት ረይም ወመዋሰላት ለኢለአትዩ ሰበት ቱ፣ ለትሸቄት ኑቅጠት አወላይት ራድኢት እግለ መሓግዝ ዓፍየት እርሂቱ ክም ህሌት እንዴ ሐበረ፣ ዲብ ደረጀት እስብዳልየት ለተዓበ እቡ አግቡይ እግል ልትባሰር ትላከ። ስካንማ ምስል ዕምስና ወወሊድ ለልትጻበጥ መሻክል ዓፍየት እግል ልርሄ፣ ለኑቅጠት ዓፍየት እግል ትዕበ ወኢሀለዮት ጽርግያ ሐል ለረክብ እቡ በሰር እግል ልትሐዜ ህዬ ትፋነው። ዲብ ዳሕየት ኢራ ተሓት መትአንባት ክዳማት ዓፍየት ምስላ ቀደም እላ ለዳለ ክዳማት ማይ፣ መድረሰት፣ መአንብታይት ደረጀት፣ ክምሰልሁመ ከደማት መትሐርካይ ተለፎናት ዲብ መናብረት ለስካን ለትትሐመድ ፍገሪት ወደ ክምሰል ሀላ ተአመረ። ሓይሳም መተቅብለትና ሐቆ እላ መትዓደይት አኽባር ካርጅ። ማለ 31 ጃንዋሪ ዲብ መዲነት ሞቃዲሾ ሶማል እታ ለገብአ ህጁም እርሃብ ቀናብል ወስላሕ ከፊፍ አንፋር አምን ለልትረከቦ ዲቦም ምን ለውሕደ ስዕ ነፈር ክምሰል ትቀተለው ወሳእል እዕላም አከደያ። ዲብ ድዋራት መጣር ለሀላ ሆቴል ለአስተህደፈ ህጁም እርሃብ እብ ክቡድ ለደመዐው ለብዲቦም ብዕዳም 10 ክምሰል ጀረሐው ወከሳር መምተለካት ብዝሕት ጃርየት ክምሰል ህሌትመ ለሐብሬ ተአፍህም። ሐሽም እርሃብ አልሸባብ መስኡልየት ናይለ ህጁም ራፍዕ ክም ሀላመ ለከበር እብ ተውሳክ ወዴሕ። ለሆቴል እጅትማዓት ሕኩመት ለገብእ እቱ ሰበት ቱ ለህጁም እግል ሰብ ሰልጠት ወአምን ሶማል ለአመመ እግል ልግባእ ክምሰል ቀድር ማሻክ ህሌት። አልሸባብ ዲማ እት መዲነት ሞቃዲሾ እበ ለወድዩ ህጁማት ደማር ከሳር አዳም ወመምተለካት ብዝሕት ክምሰል ለአጀሬ ተቃሪር ለሐብር። ዲብ ርሒብ ክፋላት ቅብለት ምፍጋር ጸሓይ አሜሪካ፣ እኪት ሓለት ጀው እብ በረዳ መናብረት ስካን ለደውለት ተዓናቅፍ ክምሰል ህሌት ሸርሐ። ውላያት ኒው ዮርክ፣ ቨርጂንያ፣ ኒው ጀርሲ ወብዕዳት እብ ሰበብ ለእኪት ሓለት ጀው በረድ ወቅርሲስ ዝያድ እዙያት ክምሰል ህለያ ተቃሪር ሚቴሮሎጂ አሜሪካ ሐበረ። ሰበብ ለጀራ ተየልል በረድ ወቅርሲሱ፣ ሊሊት ሄለል ፌብርዋሪ ዲብ ብዝሓት ውላያት ቅብለታይ እንክር ምፍጋር ጸሓይ አሜሪካ፣ ኩሉ መዋሰላት ዐስተር ወምድር ክምሰል ተዐጠለመ እሙር ሀላ። እሊ እኩይ ተየልል ሓለት ጀው ዝያድ ሳምን እግል ለአተላሌ ክምሰል ቀድር ለጌመመው ሰብ መቅደረት ሚቴሮሎጂ አሜሪካ፣ ሸዐብ ዲብ አምዕላይት ወራታቱ መደጋግ እግል ሊዴ ትፋነው። እት አሜሪካ ሌጣ እንዴ ገብእ፣ ዲብ ብዝሓት ብዕዳት ድወል ዓለምማ መትባዳል ሓለት ጀው ለሰበበዩ ኢልሙድ ተየልል መናብረት ገቢል ለሐምርቅ ክምሰል ሀላ ልትሸረሕ። ቅያዳት ዴሽ ሚያንማር እግል ሜርሓይት ሕዝብ ሸዕቢ ናይላ ሕኩመት ላታ ኦንግ ሳን ቹ ወብዕዳም ውቁላም ሰብ ሰልጠት ዲብ ሐብስ እንደ አተው፣ ሰልጠት ለደውለት እት ሐንቲ መራቀበቶም ክምሰል ወደው ዮም 1 ፌብርዋሪ ሐበረው። እግል መደት ሐተ ሰነት ለትጸንሕ ሻፍገት ሓለት ብጽዓ ክም አወጀውመ ቅያደት ዴሽ ሚያንማር ሕቡራም ህለው። እብ አሳስ ለመሐልሊን ልቡሉ ለህለው፣ ሐቆለ እት ወርሕ ኖቬምበር ሰነት 2020 ለገብአ ሕርያን፣ እት ፍንጌለ ርኢሰት ኦንግ ሳን ቹ ሉቺ ለልትመርሑ ሕዝብ ሸዕበ ወቅያደቱ ክምሰልሁመ ዴሽ ሚያንማር ለጸንሐ ፈንጨጋር ወኢመፋሀመት እት ርሽመቱ ባጽሕ ክምሰል ጸንሐ ልትሐበር ሀላ። መነዝመት ምጅልስ ቅራን መብዝሐን ድወል ኤውሮጳ፣ አስያ ፓሲፊክ ክምሰልሁመ ብዕዳት ሕኩማት ወመነዘማት እላ እብ ዴሽ ሚያንማር ለትነሰአት ምስዳር ክምሰል ነኩራ ወልትቃወማመ ሸርሖ ዲብ ህለው፣ ሕኩመት አሜሪካ ህይ ምስዳር ትርድት እግል ትንሳእ ክምሰል ትቀድር ሕዝርት ህሌት። ምናታ ለምስዳር ሚ ክምሰልታ ውድሕት ይህሌትኒ። ዴሽ ሚያንማር ምን ከርስ ወካርጅ እብለ ገብአ ዲቡ ድቁጣት ሰልጠት ለደውለት ዲብ እዳረት ሸዐብ እግል ትትዓዴ ተሓልፈ 10 ሰነት ቱ ለሰምሐ። ምናታ እት ፍንጌለ ዴሽ ወለተአሰሰት ሕኩመት ሸዐብ ለሀለ ፈርግ ዲብ ልርሕብ መጽእ ክምሰል ጸንሐ እት ልትሸረሕ ጻንሕ ቱ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።